ཇུ་ལེ་ནང་མཉམ་པོ་དགའ་བསུ་ཞུན། ང་བདེ་ཆེན་དབྱངས་སྒྲོལ། མི་མང་སི་ཐུགས་ཡངས་སི་ཕིའ་སེམས་ཡངས་སི་སྒྲིག་རིམ་ཞིག་ཁུར་ཏེ་མཇལ་ཏེ་ཡིན། ང་རེ་བ་རག་ཉེ་ཞའི་སྤྱན་ལམ་མ་ལྡེ་མོ་གཟིགས་ཟིན། འཛམ་གླིང་ཡོངས་སུ་མཛེས་པའི་ང་ཡི་ལ་དྭགས། ལ་དྭགས་ཡོངས་སུ་མཛེས་པའི་གླེ་ཆེན་མཁར། དཔལ་མཁར་དགུ་ཐོག་ལྡན་པའི་ཕོ་བྲང་ལ། ཕྱི་ནང་བཟོ་དབྱིབས་ཀུན་ལ་ལོ་རྒྱུས་མང་། ཀ་ས་ཏ་གླེ་ཆེན་དཔལ་མཁར་རི་ལོ་རྒྱུས་ཀུན་སྤྱོད་དིན་ཨི་གཞུང་ལུགས་པོ་ཉེ་ཞའི་སྤྱན་ལམ་མ། ལ་དྭགས་གཤམ་སྟོད་གཞུང་གསུམ་ཡང་ན་ནུབ་ར་བྱང་ཐང་ཟངས་དཀར་ཀར་གིལ་གུན་ནི་ནང་ང་གླུ་ལེན་ཅེས་དང་རྩེད་མཛད་ཅེས་སི་ཁྱད་ཆོས་སོ་སོ་རིག་ཡོང་འདུག། སྤེར་ན་རོང་བྱང་ཐང་ཕྱོགས་ལ་ཞབས་བྲོ་འཁྲབ་ཅེས་པོ་དམིགས་བསལ་ལེ་མཛད་ད་ནོག། ཡང་བླ་མ་དང་རྒྱལ་པོ་ཡུལ་ལ་བསྟོད་པ་ཕུལ་ཅེས་དང་གླུ་གུན་ལེན་ཅེས་སི་ཞབས་བྲོ་འཁྲབ་སྲོལ་ཡོང་འདུག། གལ་ཏེ་གཅེས་པ་བཅོས་ཏེ་སེམས་སི་ཉི་མ་ལྡང་བ་མེད་ན་སེམས་བློ་མ་གཏད་ན་མི་མི་ཚེ་རིང་མོའི་ཞག་གཅིག་པོ་གཟའ་ལུན་ཙོགས་ཚོར་རད། ཡང་སེམས་སི་བུ་གག་ཀུན་སྡུག་གླུར་གྱུར་ཏེ་ཁྱེད་ཀ་སླེབས་ན་ངས་ཅི་ཞུ་ཉེ་ཞ་རང་ངི་གཟིགས་ཏེ་ཐུགས་བློ་རིག་ལྡུ་རང་།